መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም መተቅብለትና፣ ክማ ልሙድ ለእግል ዮም ድሉይ ለህለ አክባር እግል ንቀድም እግልኩም ቱ። ከልቡ ነንብት ሄኒ አርእስ አክባር ቱ። ሐብሬ ምን ውዛረት ዓፍየት ተህያበ ከህለ። እት ምዴርየት ጋሽ ለዓል አዝረአት ዲብ ደረጀት ገሶ ባጽሐ። እት ለዓይተን ለሸተለ ሸትል 60 ምን ምእት በቅለ። ዲብ ብሩንዲ ህጁም እት ረአስ ሕኩመት ወላጂን ገብአ። አምሪከ ወቻይና ህድግ መፋሀማት ተጃረት ወደየ። እት ደንጎበ ህዬ እተይ ትርበት ወእስትህላክ ሚን አድም ነቅስ ሀላ። ሓይሳም ሙተቅብለትና ምነ አርእስ አክባር ዲብ ተፋሲል አክባር እግል ንእቴ ቱ። ዲብ መርከዝ ክልኩል አዲባራ አቅሊም ጋሽ ባርከ እተ ክምሰልሁመ፣ እት መርከዝ ክልኩል እንዳ ገርግስ አቅሊም ግብለት፣ ዮም 25 ኦገስት እባ ለገብአ ናይ ላቦራቶሪ ፍሑሳት፣ ስዕ መዋጥኒን እብ ኮሮና ቫይረስ ክምሰል ጸበጠው እኩድ ሀላ። እለ ሕሙማም ክምቶም ተእኪደት ለገብአ ዲቦም መዋጥኒን፣ ሰማን ምን መርከዝ ክልኩል አዲባራ፣ ኦሮት ህዬ ምን መርከዝ ክልኩል እንዳ ገርጊስ ቶም። ክሎም ህዬ እታ ለሐልፈ ሳምኖታት እብ ገበይ ጥልቅት ምን ሶዳን ወአቶብያ ለአቅበለው ክምሰልቶም ተአመረ። እምበል እሊመ፣ ለቫይረስ እንደ ትረከበ ዲቦም፣ እት አቅሊም ግብለት ዲበ ሀለ እስብዳልያት እንደ ሰክበው፣ መራዐየት ሕክምነት ገብእ እቶም ለጸንሐት ክል መዋጥን እንደ ሐየው አስክ ዐዶም ሳርሐው። እብ አሳስ እሊ፣ እት ኤረትርያ እብ ዓመት ዕልብ እብ ኮሮና ቫይረስ ለሐመ መዋጥኒን እስክ ዮም 315 ባጽሕ ህለ። 279 ምን እሎም እበ ለገብአት እሎም መራዐየት ሕክምነ እንደ ሐየው ምን እስብዳልያት ልሳርሖ ዲብ ህለው፣ 39 ህዬ ዲብ መራክዝ ዓፍየት እንደ ሰክበው ልሳረው ህለው። ውዛረት ዓፍየት፣ 25 ኦገስት 2020። እት ምዴርየት ጋሽ ለዓል ቅያስ ወመትመዳድ ሰኒ ለባ ዝላም ትዘልም ሰበት ህሌት፣ አዝረአት ዲብ ደረጀት ገሶ ክምሰል ባጽሐ ሐረስቶት ወሰብ መቅደረት ሐርስ ሐበረው። እብ አሳስ ሐብሬ ከረም እንደ አደገት ምንመ አንበታት፣ ምን ክፍለት ወርሕ ጁላይ ዝላም ሰኔት ሰበት ዘልመት ወሰዳይት ትራክተራት ሕኩመት ሰበት ረከበት ዘርእ ክም ዐረ ተአመረ። መስኡል መክተብ ውዛረት ሐርስ ዲበ ምዴርየት አሰይድ ማእከለ ቀለተ፣ እግል ኤሪና ተህበየ ሐብሬ፣ እስክ እለ ሰቡዕ መርከዝ እብ ወግም ምን 280 እስክ 519 ሚሊ ሜትር ዝላም ክምሰል ሰጀለት ወሰኒ ተአተላሌ ክምሰል ህሌት ሸርሐ። እብ ዓመት እግል ልትሐረስ ለሰተተ እርድ 27,000 ሄክታር ክምሰል ዐለ፣ ዝያድ 28,600 ሄክታር እብ አግቡይ ለመድ ክምሰል ተሐረሰ እንደ ሸርሐ አሰይድ ማእከለ፣ ማሼላ፣ ብልቱብ፣ ስምስም እብ ብዝሔ፣ ዳጉስ፣ ጣፍ ወቀርጡጥ ህዬ እብ ቅያስ ሑድ እንደ ዘረአ፣ ዲብ ደረጀት ሰኔት ክምሰል ባጽሐ ሐበረ። እተ ለሐልፈት ሰነት፣ እት እዳረት ደዋይሕ ደዓይተን ምዴርየት ግንዳዕ ምን ለትሸተለ ሸትል፣ ዝያድ 10,000 ሸትል ወለ60 ምእታይት እንደ በቅለ፣ እት ደረጀት ሰኔት ክምሰል ሀለ ተሐበረ። ለሸትል ቀላሚጦስ፣ አንጀበ ወፈርፈር ለከምክም ክምሰልቱ፣ ዮም ዓመት ህዬ እብ ተውሳክ 3,000 ሸትል እግል ልሸተል መዳላይ ጋብእ ክም ሀለ ተአመረ። ስካን እተ ሀበው ሐብሬ፣ መትሸርሻር ትርበት እንደ ትካርዐ፣ ለዐርቀ እርድ እግል ልግመል፣ መትነዛሞም እንደ አደቃበው ወለአንበተው ወራታት እብ ለትወቀለት ክምሰል ለአተላልዉ አከደው። እምበል እሊመ፣ እት እዳረት ደዋይሕ ነፋሲትመ፣ እሽቅየት ወአሳናይ አክርት ወአሽርዓት እተ ክምሰልሁመ እግል ሸትል ለገብእ ሕፈር ለአዳሉ ክም ህለው ምነ አካን ለትረከበት ሐብሬ ተአፍህም። ምን ገለብ ድርፎ ወአፍዐበት ለትረከበ ከበር። እት አቅሊም ዐንሰበ ምዴርየት ገለብ፣ አቅሊም ምግብ እዳረት ደዋይሕ ድርፎ፣ እተ ክምሰልሁመ እት አፍዐበት አቅሊም ቅብላት በሐር ቀያሕ ለዘልመት ዝላም ድቅብት ለሰበበቱ ወሓይዝ ዲብ አርወሐት አዳም ወሐርስ መደረት አጅሬት። እብ አሳስ ተቃሪር ወካይል ኤሪና፣ እት ምዴርየት ገለብ እት ዮም 23 ኦገስት እበ ዘልመት ዝያድ 56 ሚሊ ሜትር ዝላም ወድ 20 ሰነት ሻብ እተ ክምሰልሁመ ክልኦት ገመል ወሐምስ ረአስ ምን አሐ እብ ውሒዝ ዲብ ልትጋለው 43 ሄክታር ሐርስ ሄ ደመረ። እምበል እሊ፣ ሐምስ ቤት ዲብ ዋጥቀ እት ርዝቅ ዕጨይ ወጀራዲን ደማር ክብድት ክምሰል ጀሬት ምን እዳረት ለምዲርየት ለትረከበት ሐብሬ ትዋዴሕ። እት ዮም 22 ኦገስትመ እዜን፣ መራት፣ ከሉቅ ወመዛባጥ እበ ጀሬት ሕድ ለሸብህ ብቆት፣ ኸጥ መዋሰላት ቤልታ ገለብ እብ ብላቅ ወጨበል ድቡእ ምንመ ዐላ፣ አንፋር ቅዋት ድፋዕ ጀብሀት ሸዕብየት ወስካን እበ ለወደዉ ሽቅል ኬወ ክምሰል ሰነ ለበጽሐተነ ሐብሬ ተአፍህም። እምበል እሊመ፣ እት ዮም 23 ኦገስት እት አቅሊም ምግብ እዳረት ደዋይሕ ድርፎ እበ ደና ወሒዝ ድቁብ፣ ሰለስ ጋብዮን ወዐባይ፣ ክልኦት ከዛን ማይ ምን ሽቅል ባራ ዲብ ገብእ፣ ዲብ ዐማር መስኖ ክዳማት ለለህይብ ስስ ሞተር እተ ክምሰልሁመ፣ ዝያድ 2 ሄክታር ፍሬታት ወሐምል ክምሰል ደመረት አመረ። እት ዮም 24 ኦገስት እት መዲነት አፍዐበት ወድዋረ እበ ለዘልመት ዝላም ድቅብትመ፣ እት 5 ሄክታር ጀራዲን ለተዐመረ ዓጩይ ወፈዋክህ እተ ክምሰልሁመ ሐምሌ ደመረ ከለ። እት ምዴርየት ሰንዓፌ ስካን እዳራት ደዋይሕ ወወይዴትስን ለትባርዐው እክል፣ ጽብሕ ወግሩሽ ለትከምክም ሰዳየት እግል ግድዓም ወሬፍዓት ለአለቦም ጀሀት ታየበ። እብ አሳስ እሊ፣ ዲብ ዐዲ ክሳድ እምባ ወድየስን ለትባርዐው 200,000 ናቅፈ፣ እብ ደረጀት እብ እዳረት ለደረሰ 50 ዓይለት እግል ክል ምነን ከ4000 ናቅፋ ልትሀየብ እት ሀለ፣ ዲብ ካልኣይት መርሐለት ለትባርዐው 175 ኩንታል ማሼለ፣ 1230 ሊትሮ ዜድ፣ 472 ኪሎ ስከር እብለ ገበይ ለትካፈላ። እት እዳረት ደዋይሕ ጎሎ ህዬ፣ ሸዐብ ለአፋገረዩ 10 ኩንታል እክል እግል 20 ዓይላት ግድዓም ተህየበ። እምበል እሊመ፣ መሕበር ምሔርበት ሐርብ ምስኩነ እት ምዴርየት ሰንዓፌ፣ እግል 11 አንፋሩ ናይ እክል፣ ማል ወብዕድ ሰዳየት ወደ። እት ምዴርየት ማይ ምኔ፣ ሸቀለ ሕኩመት እግል ረዘቆ ሰንዱቅ እማነት መዳፍዐት ኮሮና ቫይረስ ናይ ወርሕ መህየቶም ልትበረዖ እት ህለው፣ እግል ዓይላት ግድዓት ህዬ 9475 ናቅፋ ሰዳየት ወደው። እሊ ክእነ ዲብ እንቱ፣ እት አቅሊም ጋሽ ባርከ ምዴርየት ድገ አቁርደት ወባረንቱ፣ እብላ ገበይ እለ ሕድ እባ ለሸብህ ወራት አንፋር ሸሪከት ብናእ ሰገን ፈርዕ ቢሻ 20,000 ናቅፋ እብ አትፋገሮት ግረህ ግዱዓም ምዋጥኒን ዲብ ሐርሶት ህለው፣ ሰብ ማል ስካን አቁርደት ህዬ 50 ኩንታል እክል ትባርዐው። እምበል እሊመ፣ መክተብ ውዛረት ዐመል ወረዓየት እጅትማዕየት እት ምዴርየት ባረንቱ፣ 338 ካርቶነት ሳቡን እግል ግዱዓም እንክራት ክምሰል ዋዝዐት ተአመረ። ዲብ ምዴርየት ደህላክ ለህለ መርከዝ ዓፍየት ጀምሂሌ፣ ዲብ መዳፍዐት ወዳወየት ለልዐዴ ሕማማት እብ ዓመት ደሐን እም ወዐልቀት ህዬ ፍንቲት ለልትሐመድ ክዳማት ተህይብ ክምሰል ህሌት ሸርሐ። ስካን እግል ኤሪና እተ ሀበው ሐብሬ፣ ምን ቅሩብ ታምም ክዳማት እግል ልርከቦ ሰበት ቀድረው፣ ምስል ሓለት ጀው ወመሻክል መዋሰላት ለልትጻበጥ ተዓብ ወመሻክል ክም ቀለ እሎም ሐበረው። መስኡል ናይለ መርከዝ ዓፍየት ነርስ አድም እብራሂም እብ ጀህቱ፣ አምር ሙጅተማዕ እንደ ትወቀለ፣ ምነ ለለዐዱ ሕማማት እብ ፍንቱይ ህዬ፣ ምን ጥጋዕ ወዓፍየቱ እግል ልትዐቀብ ትሩድ ጅህድ ክምሰል ገብአ ሐቆለ ሸርሐ፣ ዲብ መትመዳድ ፍድኢት ስጅልት ለህሌት ዐቦት ፍገሪት ናይ እሊ ክምሰል ተ አፍሀመ። ዕልብ ዲብ መራክዝ ዓፍየት ለወልደ እማት ምስል ሐልፈት ሰነት ዲብ ልትመጣወር እት ሀለ፣ እብ 50 ምን ምእት ዐቦት ክምሰል አርአ ለሸርሐ ነርስ አደም፣ ሸዐብ ዲብ ደዋይሑ ራክቡ ለህላ ክዳማት ዓፍየት እብ ዋጅብ እግል ልትነፈዕ ቡ ትፋና። ከገድም ሓይሳም ሙተቅብለትነ እስክ ለለትቀደመ አክባር ቀበት ዐድ ቱ ለዐለ፣ አዘ ለዲቡ ነዐድኩም አክባር ካርጅ ቱ። እት ብሩንዲ፣ ጅንስየቶም ለኢተአመረት ሱለሓም እት ረአስ ሕኩመት ወላጅኢን ለሰክነው እተን ዐዶታት እበ ለወደው ህጁም፣ ወእበ እት ፍንገለ ሙሰልሒን ወዴሽ እበ ገብአ ነዓር፣ ዲብ አዳም ከሳር ክምሰል ጀሬት ተሐበረ። ለእት ዮም 23 ወ24 ኦገስት እት እንክር ግብለት እበ ለገብአ ህጁም ወእግሉ እንደ ተለ ለገብአ ነዓር፣ ምን ልውሕዶ 15 ነፈር ክምሰል ቀተለው፣ እብ ዕንቶም ለረአው እንደ ዘክረየ ዔማታት አክባር ነሽረየ። እስክ እለ መስኡልየት ናይለ ህጁም ለረፍዐት ጀህት ምንመ ኢህሌት፣ እት ሰነት 2015 ለትረአ ነዓር ኖስ ኖስ ዲብ ርዋንዳ እንደ ለጀአው ለነብሮ ላጅኢን ሰበት ጀረ፣ ላኪን እበ ለላጅኢን እስክ ዐዶም ለለቀብሎ እቡ አግቡይ ለልትቃወሞ ቅዋት ለጀረ እግል ልግበእ ክምሰል ቀድር ቶም ምስለ ድዋራት ለቀርቦ መሐልሊን ለሸርሖ። ሰብ ሰልጠት ብሩንዲ፣ ለህጁም እበ ዲብ ጅምሁርየት ኮንጎ ለህለው ቅዋት መትቃወመት ለጀረ እግል ልግበእ ክምሰል ቀድር ጌማም ሃይባም ህለው። እት ብሩንዲ፣ እግል መደት 12 ሰነት እበ ለገብአ ነዓር ኖስ ኖስ መብዝሖም ሰብ ደሐን ክምሰልቶም ለሸርሖ፣ ዝያድ 300,000 ነፈር ክምሰል ትቀተለው ተቃሪር ለአፍህም። ሰብ ሰልጠት አምሪከ ወቻይና ኢመፋሀመት ተጃረት እግል አትሃድኦት እት ዮም 24 ኦገስት ናይ ተለፉን ህድግ ክምሰል ወደው ትሸርሐ። ክልኢቶም ለጀሀት ዲብላ ቀድየት ቤንያይቱ እት ልብሎ ሻርሐም ለህለው ህድግ ክምሰል ወደው ህይ ሐበረው። ዲብለ ህድግ ኢመፋሀመት ተጃረት ክልኢተን ለድወል እግል አትሃድኦት ለገብእ ህድግ እግል አደቀቦት ዲብ መፋሀመት ክምሰል ባጽሐውመ ሕቡር ህለ። አምሪከ ወቻይና እት ፍንጌሄን ከልቀት ለህሌት ናይ ተጃረት ፈርግ እግል አጭበቦት ገብእ ለጸንሐ ትሉሉይ ጀልሳት፣ እስክ እለ ፍሬ ክምሰል ኢትረከበ ምኑ ተቃሪር ለሐብር። ክልኢተን ለድወል ኖስ ኖሰን ናይ ዝያድ 360 ቢልዮን ዶላር ወሱክ ደራይብ ክምሰል ሐደደያ፣ ፍገሪት ናይ እሊ ህዬ ዕላቀተን ዲብ እቅትሳድ ለትከየለመት ገበይ ክምሰል ጸብጠት ልትሸረሕ። እላ ለምና ንትመወን ትርበት፣ እግል መደት 12 አውርሓት ናይ ሰነት 2020 ለህበቱ እተይ ሚን አድም እጅዋ ሰማን ወርሕ ክምሰል ለአተሙሙ ሰብ መቅደረት ሐበረው። እብለ ህዬ፣ ውላድ ሚን አድም እግል ለመጽእ አርበዕ ወርሕ ምን እተይ ናይ ሰነት 2021 እግል ልሰለፎ ክምሰል ልትቀሰቦ ለሰብ መቅደረት ሸርሐው። እግል እለ ሰነት እለ እንደ ትበህላ ለትዳለ እተይ እት ዮም 22 ኦገስት ክምሰል ትከለሰት ሐበረ። ናይ ሰነት 2019 እተይ እት ደንጎባ ናይ ወርሕ ጁላይ ክምሰል ትከለሰ ናይላ ሰነት ተቅሪር ሸሬሕ። እብ ሰበብ ጠቢዕያታይ ወአዳም ለምጸዩ መሻክል እተይ ትርበት ዲብ ነቅስ ገይስ ክምሰል ሀላ፣ መጦር እሊ ህዬ ቅያስ መስተህልከት ክምሰል ዜደ ልሸረሕ። ዝያድ 90 ምእታይት እብ ወራታት ሚን አድም ለጀሬ ኢመሳዋይ ሓለት ጀው፣ ኦሮት ምንላ ለዐቡ አስባብ ነቁስ እተይ ጋብእ ህለ። ከገድም ሓይሳም ሙተቅብለትና መታብዐትኩም ዲብ ነሐምድ፣ ለእግል ዮም እዱልያሙ ለዐልና አክባር ቀበት ዐድ ወካርጅ ዲብ ልታም ሀላ።